Little regular. Alright. 74. 74. ܡܣܟܢܐ. ܡܣܟܢܐ. ܘܥܬܝܪܐ. ܘܥܬܝܪܐ. ܐܝܬ ܗܘܐ. ܐܝܬ ܗܘܐ. ܚܕ ܐܢܫܐ. ܚܕ ܐܢܫܐ. ܥܬܝܪܐ. ܥܬܝܪܐ. ܕܟܐ. ܕܟܐ. ܠܒܫ ܗܘܐ. ܠܒܫ ܗܘܐ. ܫܠܗ. ܫܠܗ. ܩܝܡܢ̈ܐ. ܩܝܡܢ̈ܐ. ܘܐܝܬ ܗܘܐ ܠܗ. ܘܐܝܬ ܗܘܐ ܠܗ. ܟܠ ܡܢܕܝ. ܟܠ ܡܢܕܝ. ܕܛܠܒ ܗܘܐ. ܕܛܠܒ ܗܘܐ. ܠܒܗ. ܠܒܗ. ܩܡ. ܩܡ. ܬܪܥܗ. ܬܪܥܗ. ܟܐ. ܟܐ. ܝܬܒ ܗܘܐ. ܝܬܒ ܗܘܐ. ܚܕ. ܚܕ. ܡܣܟܢܐ. ܡܣܟܢܐ. ܫܡܗ. ܫܡܗ. ܠܥܙܪ. ܠܥܙܪ. ܐܗܘܠ. ܐܗܘܠ. ܕܠܥܙܪ. ܕܠܥܙܪ. ܪܒܐ. ܪܒܐ. ܡܚܙܢܬܐ. ܡܚܙܢܬܐ. ܕܠܒܐ ܗܘܐ. ܠܒܐ ܗܘܐ. ܥܠ. ܥܠ. ܦܓܪܗ. ܦܓܪܗ. ܐܝܬ ܗܘܐ. ܐܝܬ ܗܘܐ. ܪܒܐ. ܪܒܐ. ܓܪ̈ܒܬܐ. ܓܪ̈ܒܬܐ. ܚܕ. ܚܕ. ܗܕܟܐ. ܗܕܟܐ. ܦܝܡܐ ܗܘܐ. ܦܝܡܐ ܗܘܐ. ܕܟܐ. ܕܟܐ. ܫܗܘܬ ܗܘܐ. ܫܗܘܬ ܗܘܐ. ܠܐܟܠܐ. ܠܐܟܠܐ. ܡܢ. ܡܢ. ܦܪܬܘܟܐ. ܦܪܬܘܟܐ. ܕܢܦܠܝ. ܕܢܦܠܝ. ܕܢܦܠܝ ܗܘܐ. ܕܢܦܠܝ ܗܘܐ. ܡܢ. ܡܢ. ܚܬܘܪܐ. ܚܬܘܪܐ. ܣܘܦܪܐ. ܣܘܦܪܐ. ܕܗܘ. ܕܗܘ. ܥܬܝܪܐ. ܥܬܝܪܐ. ܒܪܫ. ܒܪܫ. ܟܠܗ. ܟܠܗ. ܐܗܐ. ܐܗܐ. ܐܘܦ. ܐܘܦ. ܟܠܒ̈ܐ. ܟܠܒ̈ܐ. ܕܐܠܘܠܐ. ܕܐܠܘܠܐ. ܟܐ. ܟܐ. ܐܬܝ ܗܘܐ. ܐܬܝ ܗܘܐ. ܐܬܝ ܗܘܐ. ܐܬܝ ܗܘܐ. ܘܐܓܙܝ ܗܘܐ ܠܗ. ܘܐܓܙܝ ܗܘܐ ܠܗ. ܘܠܟܚܝ ܗܘܐ ܠܗܘܢ. ܘܠܟܚܝ ܗܘܐ ܠܗܘܢ. ܓܪ̈ܒܬܗ. ܓܪ̈ܒܬܗ. ܐܝܡܢ. ܐܝܡܢ. ܕܡܝܬ ܠܗ. ܕܡܝܬ ܠܗ. ܠܥܙܪ. ܠܥܙܪ. ܩܡ. ܩܡ. ܡܝܬܐ ܠܗ. ܡܝܬܐ ܠܗ. ܡܠܐܟܐ. ܡܠܐܟܐ. ܠܟܣ. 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 ܐܒܪܗܡ. ܐܒܪܗܡ. ܓܘ. ܓܘ. ܫܡܝܐ. ܫܡܝܐ. ܘܡܝܬ ܠܗ. ܘܡܝܬ ܠܗ. ܐܘܦ. ܐܘܦ. ܗܘ. ܗܘ. ܥܬܝܪܐ. ܥܬܝܪܐ. ܘܦܝܫ ܠܗ. ܘܦܝܫ ܠܗ. ܛܘܡܪܐ. ܛܘܡܪܐ. ܐܝܢܐ. ܐܝܢܐ. ܐܗܐ. ܐܗܐ. ܪܒܐ. ܪܒܐ. ܓܘܢܓܪ̈ܐ. ܓܘܢܓܪ̈ܐ. ܓܘ. ܓܘ. ܫܝܘܠ. ܫܝܘܠ. ܥܠܡܐ. ܥܠܡܐ. ܕܡܝܘܬܐ. ܕܡܝܘܬܐ. ܐܝܡܢ. ܕܡܝܘܬܐ. ܕܡܝܘܬܐ. ܐܝܡܢ. ܐܝܡܢ. ܕܡܘܪܡܝ ܠܗ. ܕܡܘܪܡܝ ܠܗ. ܥܝܢܗ. ܥܝܢܗ. ܘܓܘܫܩ ܠܗ. ܘܓܘܫܩ ܠܗ. ܚܙܐ ܠܗ. ܚܙܐ ܠܗ. ܠܐܒܪܗܡ. ܠܐܒܪܗܡ. ܘܚܙܐ ܠܗ. ܘܚܙܐ ܠܗ. ܠܠܥܙܪ. ܠܥܙܪ. ܣܠܡܬ. ܣܠܡܬ. ܓܘ. ܓܘ. ܚܒܩܐ. ܚܒܩܐ. ܕܐܒܪܗܡ. ܕܐܒܪܗܡ. ܒܘܬ. ܒܘܬ. ܕܐܗܐ. ܕܐܗܐ. ܡܘܩܘܚ ܠܗ. ܡܘܩܘܚ ܠܗ. ܐܡܝܪܗ. ܐܡܝܪܗ. ܒܒܝ. ܒܒܝ. ܐܒܪܗܡ. ܐܒܪܗܡ. ܥܒܘܕ. ܥܒܘܕ. ܪ̈ܚܡܐ. ܪ̈ܚܡܐ. ܥܠܝ. ܥܠܝ. ܫܕܪܝ. ܫܕܪܝ. ܫܕܪܗ. ܫܕܪܗ. ܠܥܙܪ. ܠܥܙܪ. ܛܡܫ ܠܗ. ܛܡܫ ܠܗ. ܠܥܙܪ. ܠܥܙܪ. ܛܡܫ ܠܗ. ܛܡܫ ܠܗ. ܪܫܐ. ܪܫܐ. ܕܨܒܥܗ. ܕܨܒܥܗ. ܪܫܐ ܕܨܒܥܗ. ܪܫܐ ܕܨܒܥܗ. ܓܘ. ܓܘ. ܡܝ̈ܐ. ܡܝ̈ܐ. ܡܬܪܐ ܠܗ. ܕܘܝܕ. ܕܘܝܕ. ܓܘ. ܓܘ. ܕܐܗܐ. ܕܐܗܐ. ܢܘܪܐ. ܢܘܪܐ. ܐܝܕܐ. ܐܝܕܐ. ܐܒܪܗܡ. ܐܒܪܗܡ. ܫܒܒ ܠܗ. ܫܒܒ ܠܗ. ܕܟܘܪ. ܕܟܘܪ. ܠܥܕܢܐ. ܠܥܕܢܐ. ܕܚܝܘܟ. ܕܚܝܘܟ. ܐܢܬ. ܐܢܬ. ܒܟܠ ܥܕܢܐ. ܒܟܠ ܥܕܢܐ. ܐܝܬ ܗܘܐ ܠܘܟ. ܐܝܬ ܗܘܐ ܠܘܟ. ܟܠ ܡܢܕܝ. ܟܠ ܡܢܕܝ. ܕܒܥܝܬ ܗܘܐ. ܕܒܥܝܬ ܗܘܐ. ܘܠܥܙܪ. ܘܠܥܙܪ. ܠܝܬ ܗܘܐ ܠܗ. ܠܝܬ ܗܘܐ ܠܗ. ܚܕ ܡܢܕܝ. ܚܕ ܡܢܕܝ. ܕܐܕܝܐ، ܘܐܕܝܐ. ܘܐܕܝܐ. ܗܘ. ܗܘ. ܡܒܣܘܡܐ ܝܠܗ. ܡܒܣܘܡܐ ܝܠܗ. ܥܡ. ܥܡ. ܕܐܗܐ. ܕܐܗܐ. ܐܝܬ. ܐܝܬ. ܒܝܠܢ. ܒܝܠܢ. ܘܒܝܠܘܟܘܢ. ܘܒܝܠܘܟܘܢ. ܚܕܐ. ܚܕܐ. ܚܒܬܐ. ܚܒܬܐ. ܫܠܐ. ܫܠܐ. ܥܡܘܩܬܐ. ܥܡܘܩܬܐ. ܕܐܘܦ. ܕܐܘܦ. ܚܕ. ܚܕ. ܠܐ ܡܨܐ. ܠܐ ܡܨܐ. ܕܥܒܪ. ܕܥܒܪ. ܟܣܠܢ. ܟܣܠܢ. ܡܢ ܟܣܠܢ. ܡܢ ܟܣܠܢ. ܠܟܣܠܘܟܘܢ. ܠܟܣܠܘܟܘܢ. ܝܢ. ܝܢ. ܡܢ ܟܣܠܘܟܘܢ. ܡܢ ܟܣܠܘܟܘܢ. ܠܟܣܠܢ. ܠܟܣܠܢ. ܦܪܦܠܗ. ܦܪܦܠܗ. ܥܬܝܪܐ. ܥܬܝܪܐ. ܦܪܦܘܠܐ ܝܘܢ. ܦܪܦܘܠܐ ܝܘܢ. ܒܝܘܟ. ܒܝܘܟ. ܒܒܝ. ܒܒܝ. ܫܕܪܐ. ܫܕܪܐ. ܠܥܙܪ. ܠܥܙܪ. ܠܒܝܬܐ. ܠܒܝܬܐ. ܕܒܒܝ. ܕܒܒܝ. ܕܡܕܥ. ܕܡܕܥ. ܠܚܡܫܐ. ܠܚܡܫܐ. ܐܚܘܢܘ̈ܬܝ. ܐܚܘܢܘ̈ܬܝ. ܕܠܐ. ܕܠܐ. ܐܘܦ. ܐܘܦ. ܐܢܝ. ܐܢܝ. ܐܬܝ. ܐܬܝ. ܠܐܗܐ. ܠܐܗܐ. ܕܘܟܐ. ܕܘܟܐ. ܕܓܢܓܪܐ. ܓܢܓܪܐ. ܓܘܘܒ ܠܗ. ܓܘܘܒ ܠܗ. ܐܒܪܗܡ. ܐܒܪܗܡ. ܐܢܝ. ܐܢܝ. ܐܝܬܠܗܘܢ. ܐܝܬܠܗܘܢ. ܡܘܫܐ. ܡܘܫܐ. ܘܢܒܝ̈ܐ. ܘܢܒܝ̈ܐ. ܫܒܘܩ. ܫܒܘܩ. ܕܡܨܝܬܝ. ܕܡܨܝܬܝ. ܐܠܝܗܝ. ܐܠܝܗܝ. ܡܢܕܪܫ. ܡܢܕܪܫ. ܦܪܦܠܗ. ܦܪܦܠܗ. ܥܬܝܪܐ. ܥܬܝܪܐ. ܕܘܙ ܝܠܗ. ܕܘܙ ܝܠܗ. ܐܝܬܠܗܘܢ. ܐܝܬܠܗܘܢ. ܡܘܫܐ. ܡܘܫܐ. ܘܢܒܝ̈ܐ. ܘܢܒܝ̈ܐ. ܐܝܢܐ. ܐܝܢܐ. ܐܢ. ܐܢ. ܚܕ ܐܢܫܐ. ܚܕ ܐܢܫܐ. ܕܐܪ. ܕܐܪ. ܠܟܣܠܝܗܝ. ܠܟܣܠܝܗܝ. ܡܢ. ܡܢ. ܓܘ ܡܝ̈ܬܐ. ܓܘ ܡܝ̈ܬܐ. ܗܝܓܗ. ܗܝܓܗ. ܒܬ ܫܚܠܦܝ ܠܗܘܢ. ܒܬ ܫܚܠܦܝ ܠܗܘܢ. ܚܝ̈ܐ. ܚܝ̈ܐ. ܚܝܝܗܝ. ܚܝܝܗܝ. ܓܘܘܒ ܠܗ. ܓܘܘܒ ܠܗ. ܐܒܪܗܡ. ܐܒܪܗܡ. ܐܢ. ܐܢ. ܠܡܘܫܐ. ܠܡܘܫܐ. ܘܠܢܒܝ̈ܐ. ܘܠܢܒܝ̈ܐ. ܠܐ ܡܨܝܬܝ. ܠܐ ܡܨܝܬܝ. ܠܐ. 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 ܗܡܢܝ. ܗܡܢܝ. ܐܘܦ. ܐܘܦ. ܐܢ ܐܢܫܐ. ܐܢ ܐܢܫܐ. ܩܐܡ. ܩܐܡ. ܡܢ ܓܘ. ܡܢ ܓܘ. ܡܝ̈ܬܐ. ܡܝ̈ܬܐ. ܠܘܩܐ. ܠܘܩܐ. 16. 16. 19. 19. ܪܓܐ 1. ܪܓܐ 1.